ሰላመትና ትብጽሐኩም፣ እትሬም ወቅሩብ እንደገኩም በርናምጅና ታብዕ ለህሌኩም ሓይሳም መተቅብለ ቴሌቪዝዮን ኤርትርያ እንደትሌኮ አኽባር ቀደም ግልኩም ወከማል ሙዴ እሰልፍ ለዐባይ አርእሱም። እት አቅሊም ዐንሰባ ዳፍዖት ቲቢ ዐቦት ሰጀለ። ዲብ አቅሊም ምግብ መትነፍዖት መገጎ አድሐነት ልሰርገል። 130 ደረሳ ተምሲል ወክቱብ ፊልም ወድራማ ዳሕሮ። ሜርሓይ ቅብለት ኮርያ ቻይና ዝያረት ወዳ። ኢማራት ክጡጥ መዋሰላት ጥያራት ሰፈር በድል። መትቃወመት ወሰብ ደሐን ሱርያ ምን ሐርብ ለሀርቦ። አርእስ ለአኽባር ታብዖ ጸናሕኩም፣ አዜ ዲብ ተፋሲሉ። እት አቅሊም ዐንሰባ እብ ፈድል ፈዛዐት ሸዐብ ወመአሰሳት ዓፍየት አላት አሳሲ ወደዋ ሰበት ዳለ እግለን ዲብ ራቀቦት ሕማም ቲቢ ዐቦት ክምሰል ትሰጀለት ሸርሐ። እት ፈርዕ ውዛረት ዓፍየት አቅሊም ዐንሰባ መስኡል ራቀቦት ሕማም ቲቢ ነርስ ክብሮም ዑቅቡ እግል ኤሪና ተሀበያ ሐብሬ፣ ዲብ መአሰሳት ዓፍየት ሐጋት፣ ግላስ፣ ከረን፣ ዔላ በርዕድ፣ ፍለዳርብ፣ ሐመልማሎ፣ ሀበሮ፣ ሐልሐል፣ አስማጥ ወዐተከሌዛን አላት ፍሐስ ቲቢ፣ ደዋ ካፊ ወመቅደረት አዳም ክምሰል ዳለ ወዲብ ሀወኖት ለሕማም ወእቡ ለትመጽእ ሞት ዶር ዐቢ ቀድም ክምሰል ሀላመ አብርሃ። እት ረአስ ለገብእ ለጸንሐ ጅህድ ዲብ ደገጊት ወቀወሺ እት ልትሐረኮ ተፍቲሽ ክምሰል ወደው እንደ ሐበራ ነርስ ክብሮም፣ እሊ እብ ሙዲርያት ሐጋት ወአስማጥ ለአንበታ ወራታት ዲብ ሙዲርየት ሀበሮ እግል ልፍያሕ በርናምጅ ክምሰል ሀላመ አፍሀማ። ለሚድላ አንፋስ እግላ ደዋ ወሀመለ ዲብ ንስአት ደዋ ምን አግዳ ተሐድያት ክምሰልቶም እንደ ሐበረ ሄነ፣ አስክ ሰነት 2021 ቅያስ ሐዲስ መትጸባጥ ለሕማም እብ 70 ምን ምእት እግል ልንቀስ ወሳረዮት ምኑ ወለዓል እግል ልግባእ ክምሰል በርናምጅ ጽቡጥ ክምሰል ሀላመ አትአመረ። መስኡል ፈርዕ ውዛረት ዓፍየት አቅሊም ዐንሰባ ዶክተር ከሰተ ብርሃን ሰሎሞን እብ ጀሀቱ፣ ዲብ አቅሊም እሰልፍ ዲብ ዳፍዖት ወሐቆሁ ፈረጎት ሐማይም ወሳረዮቶም ለረከዘ ወራታት ክምሰል ገብእ እንደ ሸርሐ፣ አላት ፈሐስ ጥውር እንደ ዳላ ወአግቡይ ሳረዮት ሐጪር እንደ ታበዕካ እግል ዝያድ ፍገሪት ልትከደም ክምሰል ሀላመ አብርሃ። ዲብ አቅሊም ምግብ መትነፍዖት መጎጎ አድሐነት ዝያድ 70 ምን ምእት ክምሰል በጽሐት ሸርሐ። እት ፈርዕ ሐርስ ወአርድ መስኡለት ውሕደት ተድቢር ቤት አሰይዳ ጽገወይኒ የዕብዮ ዲብ ሀበት ሐብሬ፣ ለርክብት ህሌት ዐውተ ፍገሪት ለትነዘማ ተአሂል ወአትፋዝዖት ክምሰልታ እንደ ሐበረት፣ እብ ሜዛንየት እዳረት አቅሊም ምግብ 45,000 መጎጎ አድሐነት እንደ ትሸቃ ክምሰል ትሰለመ አትአመረት። መጎጎ አድሐነት ዲብ ረአስ ለዓፍየት መጅተማዕ ወእት እማት እብ ፍንቲት ለባተ ፋኢደት፣ ዲብ ሕፍዘት ድዋር፣ ዳፍዖት አስሐበቦት ባዶብህ ወተድቢር ዶር ዐቢ ክምሰልባ እንደ ሐበረት አሰይዳ ጽገወይኒ፣ እዳራት ሙዲርያት ለትሄበየን አላት መጎጎ ተወጅቡ መዓል እግል ለአውዕላሁ አትፋቀደት። መትነፈዕት ላተን እማት ዲብ ሀበያሀ ሐብሬ፣ ፈድል መጎጎ አድሐነት ምን ተናን ወተዓብ ክምሰል ነግፈያ አፍሀመያ። እብ ጀህት ብዕደት ውሕደት ተድቢር ቤት ዲብ ዐቦት ዒን እተይ ወአግቡይ ሙነት ከድም ክም ሀላ፣ ዲብ ሐልፈያ ሰኖታት ዲብ ሰለስ ሙዲርየት ለገብአ፣ እግል ክል ሐረስታይ ምን 25 አስክ 30 ለበጽሕ ጨወጪት ለትሀየበ እቱ በርናምጅ ተአምርተ ናይ እሊ ክምሰልቱመ ተአመረ። ሕስር ዓዳት ጀብሀት ሸዕብየት እግል ዲሞቅራጥየት ወዐዳለት አግቡይ ተምሲል ወክቱብ ፊልም ወድራማ ለአድረሰዮም 130 ደረሳ እብ መናሰበት እድንያይት አምዕል ትያትር ማለ ዮም 27 ማርስ እተ ሲነመት አስመረ አድሐራ። እተ ዓደት ልእከት እድንያይት አምዕል ትያትር ለቀደመ ኬትባይ ወባሕስ አሰይድ አለም ሰገድ ተስፋይ፣ ናይ ዮም ዓመት እድንያይት አምዕል ትያትር ምስል ሐሶሳይ ድራማ መስራሕ ትትዘከር ሰበት ህሌት፣ ለአምዕል ለለአገምል ክምሰልቱ ሸርሐ። ናይ መስራሕ ድራማ ዲብ አትፋዝዖት ወለውቀት ዶር ዐቢ ምንማ ቡ እትሊ ወክድ እሊ ላኪን፣ ክመ እተ ናይ ሰልፍ ሰኖታት ሕርየት ለዐለያ ክም ይሀላ እንደ ሐበረ አሰይድ አለም ሰገድ፣ ለእብ ረዓዮት ሕስር ዓዳት ጀብሀት ሸዕብየት እግል ዲሞቅራጥየት ወዐዳለት ወሕሱራም ገብእ ለሀለ ወራታት እግል ልትናየት ክምሰል ወጅብ ሸርሐ። ዓደት ለመድሐራት እበ አዳለው ዕፌ ጋምለት ዐለት። እት ደንጎባ ደረሳ ለዳለ እግሎም ሸሃዳት ምን ምፈውድ ዓዳት ወርያደት ሰፊር ዘመደ ተክለ ትከበተው። ሕስር ዓዳት ጀብሀት ሸዕብየት እግል ዲሞቅራጥየት ወዐዳለት እግል ዐስራይት ኢነቱ ክእነ ለመስል ተእሂል ለህይብ ሀላ። እት ምዴርየት ናቅፋ እብ በርናምጅ ምህሮ እግል ዐባይ ቅዌት ሐቆለ አብደያ ለአተላለየ 17 ዕም ዲብ እምትሓን ሸሃደት ካልኣይት ደረጀት 2017 2018 ሻረከያ። መስኡል መክተብ ተዕሊም ዲባ ምዴርየት አሰይድ መሐመድ ዐሊ እድሪስ ዐሊ እግል ኤሪና እት ሀበያ ሐብሬ፣ ለሑድ መስል ዐላብ ተርጀመት ዐባይ ክምሰል ቡ እንደ ሐበራ፣ አንሳት ብዕዳት አሰር እለን መሰል ሰኔት ላተን አንሳት እንደ ተለያ ለሀለ አብካት እብ ዋጅብ እግል ልትነፈዐ ቡ ወዲብ ተዕሊም እግል ልሄረር አትፋና። እለ ዲባ ሙዴርየት ዲብ ምህሮ እግል ዐባይ ትትሰጀል ለህሌት ዐውቴ፣ እግል ድዋራት ብዕድ መሰል ሰኔት ክምሰልታ እንደ ሐበረ ሄነ፣ ታርፋት ለህለያ ደገጊት አሰረን እግል ልጽበጣ ትላካ። ምን ዮም 19 እስክ 24 ማርስ ዲባ ገብአ እምትሓን ሸሃደት ካልኣይ ደረጀት ምነ ሻረከው 14,437 በህለት 50.5 ምእታይት አንሳት ተን። እብ ጀህት ብዕደት ዲባ ሙዴርየት ደረሳ መቅደረት ለፈትሾ ወተጃርብ ለልትባደሎ እተ ሰለስ አምዕል ለአተላለት ሄራር ተዕሊም ወናይ ርያደት ወዓዳት ጅግራ ለትከምክም ሳምን መዳርስ ገብአት። ሙዲር ሙዴርየት ናቅፋ አሰይድ ያዕቆብ እድሪስ ዲብ ሀበያ ሐብሬ፣ ሳምን መዳርስ ደረሳ ሰዋልፍ መጅተመዖም እግል ልውረሶ ወልሕፈዞ፣ እታ ክምሰልሁመ ምዩሎም እግል ልፈርጎ ለትሰደ ሰበታ እባ ትወቀለት እግል ተአተላሌ አትፋቀደ። እዳረት ምዴርየት ዐዲ ኳላ ምስል ወካይል ሸዐብ ዲብ ፈዓልየት በራምጃት ዐማር ህድገት። ሙዲር ለምዴርየት አሰይድ ዐንደ መስቀል አድሓኖም፣ ሕኩመት ዲብ ብሩር ረይም ለረከዛ በራምጃት እንደ ኤተነት ዲብ ፈዓልየት ብግስት ክም ህሌት እንደ ሐበረ፣ እት በራምጃት ደማነት ነብረ ወብንየት ተሕትየት ትሰጀል ለህሌት ዐቦት ተአምርታ ካድም ሕበር ክምሰልታመ ሸርሐ። መሽተርከት ህዬ ዲብ ሸባባት ለረከዛ በርናምጅ እግል ልደቀብ እንደ አትፋቀደው መዳለዮም እግል ዝያድ መሻረከት አከደው። እሊ ክእነ ዲብ እንቱ፣ ዲብ እዳራት ደዋይሕ ዐድ ሸሬታይ ወማይ ነሃዩ 500 ዋጅቦም ለአትመመው መዋጥኒን አርድ ሰከን ክም ነስአው ወኪለት ኤሪና አትአመረት። መስኡል አርድ፣ ማይ ወድዋር ሙዴርየት ዐዲ ኳላ አሰይድ ዐንደ ማርያም ዘርኢት ዲብ ሀበዩ ተውዴሕ፣ ለዳለ አርድ 565 ኖተት ክምሰልቱ እንደ ሐበረ፣ እብ ለትፈናተ አስባብ እትሊ ናይ አዘ ለኢነስአው ሽሩጣቶም ክምሰል አትመመው እግል ልንስኦ ክምሰልቶም ሸርሐ። እብ ጀህት ብዕደት ዲብ ሙዴርየት ዐዲ ቀይሕ እግል 130 ሰብ መአሰሳት ሃይበት ከደማት እብ ፍንቲት ዲብ ጽብጠት ዘባይን ወሕድርኖት ልትረአ ለዐለ ድዕፍ ለለአረትዕ ተእሂል ተህየበ። ገዲም ሙናድል ዶክተር ነርአዮ ተክለሚካኤል አግያስ እብ ሕማም እት 77 ሰነት ምን ዕምሩ ዲብ ሲያትል አሜሪካ አስተሽሀደ። እት ሰነት 1975 ዲብ ቅዋት ሸዕብያ ተሕሪር ኤርትርያ ለተሓበረ ዶክተር ነርአዮ፣ አስክ ሕርየት ዲብ ለትፈናተ ደረጃት መስኡልየት እብ ምህነት ዓፍየት ሐቆሁ ሄኔ ዲብ መአሰሰት ራድኢት ወአትሓደሮት ኤርትርያ ዐዱ ወሸዕቡ እብ መሰባል ለከድመ ምሔርባይ ቱ። ሸሂድ ገዲም ሙናድል ዶክተር ነርአያ ተክለሚካኤል በዐል ፈራዕ ወክልኦት ውላድ ቱ። ዓደት ቀብሩ ሄኒ ፈጅር 29 ማርስ ሰራምዕል ዲብ መቅበረት ሹሀዳእ አስመራ እግል ትግባእ ቱ። ውዛረት ዓፍየት እብ እስትሽሃድ ገዲም ሙናድል ዶክተር ነርአያ ተክለሚካኤል ሐዘና ዲብ ሸርሕ እግል ዓኢለቱ፣ መልህያሙ ወፈተቹ ኤማን ወሰብር ለሀበኩም ትብል። ሓይሳም መተቅብለትና ሐቆላ መትዓደይት ህዬ አኽባር ካርጅ። ሜርሓይ ቅብለት ኮርያ ኪም ጆንግ ኡን ዲብ ዮም 26 ወ27 ማርስ ናይ ሰልፍ ዝያረት ሽቅል ዲብ ቻይና ወዳ። እትለ ዝያረት ሜርሓይ ቅብለት ኮርያ ምስል ርኢስ ቻይና ሺ ጂንፒንግ እተ ወደዩ ህድግ፣ ምስል ርኢስ ግብለት ኮርያ ሙን ጃይ ኢን ወርኢስ አሜሪካ ዶናልድ ትራምፕ እግል ልህደግ ዱሉይ ክምሰልቱመ ክም አከደ ሸርሐ። ዔማታት አኽባር ቻይና ወቅብለት ኮርያመ እግል እለ አከደያ። እት ሰነት 2011 ዲብ ሰልጠት ምን መጽእ ወሐር ናይ ሰልፍ ዲብ ካርጅ ዝያረት ለወደ ርኢስ ኪም ጆንግ ኡን፣ ግብለት ኮርያ ወአሜሪካ እሊ በዐድ ልትነሰእ ለሀለ መባደራት እብ ገበይ ራትዐት ክም ልትከበተሁ ወዲብ ሰላም ለለአበጽሕ አዋይን እግል ለሀለ ክምሰል ከድመ፣ ምን በራምጃት ነወዊ ሑር ላተ መንጠቀት ሽብህ ጀዚረት ኮርያ እግል ትትአሰስ ክምሰል ትቀድርመ አፍሀመ። ርኢስ ሺ ጂንፒንግ እብ ጀህቱ፣ ፍንጌ ዐዱ ወቅብለት ኮርያ ለህሌት ዕላቀት እግል ትደቀብ እስትራቴጅያይ ሕርያን ክምሰልቱመ አትአመረ። ኢማራት ምን መናወራት ዐስከር ቀጠር እንደ ፈርሀት ለትትነፈዕ እቡ ክጡጥ ጥያራት ክምሰል በደለት ቴሌቪዝዮን ለዐድ ማሌ አትአመረት። ውቁል በዐል ሰልጠት ናይለ ዐድ ዲብ ሀበየ ሸርሕ፣ ጥያራት ሐርብ ቀጠር ዲብ ከሊጅ ዐረብ እት እድንያይ ኸጥ መዋሰላት ክም ቀርበት ሐቆለ ሸርሐት ቱ። ሕኩመት ኢማራት ለእብ ቀጠር ትነሰአት ምስዳር ሐዚ ሰበብ ክምሰል ተ ሐቆለ ሸርሐት፣ ዲብ እድንያይ እርሻድ ጀዊ ሸክወት ክምሰል ትቀድም አከደት። ሀይአት ሲቪል አቪዬሽን ባሕሬን ዲብ ዮም 28 ማርስ እተ አፍገረቱ ሸሬሕ፣ ምን መዲነት ፉጀይራ አስክ ሮማ ትገይስ ለዐለት ኤርባስ A320 ለጅንሳ ጥያረት ኢማራት፣ ጥያራት ሐርብ ቀጠር ሰበት ቀርበያሃ እንደ ትወቀለት እግል ቲጊስ ክምሰል ትቀሰበት ሸርሐት። ለጥያራት ሐርብ ለዲብ መዋሰላት ሸዐብ አስክ 213 ምትር ቃርበታ ክምሰል ለዐለትመ ለሀይአት ሸርሐያ። ሓይሳም መተቅብለትና አኽባር ዲብ እላ ታምም ሀላ፣ ምስላ ታርፍ ለህለ በራምጃትና ሄና ሐድገኩም።